ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ມະໂນບຸບພັງຄະມາທຳມາ ມະໂນເສດສາ ຕະກະຈັງ ທຳມັງ ໂສຕະໂພຕິ. ນະ ໂອກາດບັດນີ້ເປັນໂອກາດດີທີ່ໄດ້ມາພົບມາເຈີພະສົງອົງຄະເຈົ້າຂອງເຮົາ ທຳກິດເຈົ້າວັດຂອງເຮົາ ກໍມີອາຈານ ໂດຍມີອາຈານທ່ານພະຄູ ເພິ່ນໄດ້ຈັດມາ 30 ກວ່າປີ, ຈັດເຂົ້າປະລິວາດ ຈັດກິດຈະກຳຕົງນີ້ ເພື່ອເປັນການເຊີດຊູພະສາສະໜາ ໃຫ້ເຮົາໝັ້ນຄົງຖາວອນສືບໄປ. ເພາະສະນັ້ນ ກະຜົມ ຫຼື ອາດຕະມາພາບໄດ້ມີໂອກາດມາພົບມາເຈີ ມາພໍ້ ຈຶ່ງເປັນມົງຄົນດັ່ງທີ່ວ່າ ສະມະນານັນຈະ ເອຕັມມັງຄະລະມຸດຕະມັງ ການໄດ້ເຫັນພະເຈົ້າພະສົງໝູ່ໃຫຍ່ ເຫັນແມ່ຊີໝູ່ໃຫຍ່ ກໍຖືວ່າເປັນມົງຄົນແກ່ພວກເຮົາ. ໂດຍສະເພາະຢ່າງຍິ່ງກະມີອາຈານກຳເນາະ 10 ກວ່າຮູບ ແລ້ວກໍມີພະອາຈານລູກກຳອີກ 30 ກວ່າຮູບເນາະ ມີແມ່ຊີອີກກະພໍປະມານ. ແຕ່ມື້ນີ້ກະຜົມໄດ້ມາທຳບຸນນຳນະເນາະ ໄປ ມື້ອື່ນຜົມກໍຊິໄປບ້ານຜື ວັດປ່າ ພະຄູອັດສະລະ ຫຼື ອາຈານມະຫາສິນ. ຢູ່ຈຸດນັ້ນມີພະລູກກຳຢູ່ 118 ຮູບນຳກັນ ແລ້ວກໍມີອາຈານກຳ ກໍ 50 ກວ່າຮູບນຳກັນນັ້ນນະ ທຳງານເຜີຍແຜ່ທາງອີສານໃຕ້. ທ່ານກໍເປັນຜູ້ທີ່ເປັນສູນໃຫຍ່ຢູ່ພຸ້ນຄືກັນ ມີສະຖານີວິທະຍຸຄືກັນນັ້ນນະໄປ. ເພິ່ນກະມາຊ່ອຍທາງວັດເຂົ້າກັບຜົມທຸກປີ. ຜົມກະຈັດມາໄດ້ 6 ປີ ຢູ່ວັດສະຖຽນທອງ. ແລ້ວກະມີອາຈານໄປ ຢູ່ນີ້ໄປຊ່ອຍງານກະມີນີ້ ເປັນລູກກຳນີ້ ຕະຫຼອດທັງທ່ານພະຄູ ເພິ່ນກໍໄປເປັນເຈົ້າພາບຢູ່ເປັນປະຈຳຄືກັນນັ້ນນະ ໄປເປັນເຈົ້າພາບກ໋ວຍຕຽວບ້າງ ໄປຊ່ອຍງານຊ່ອຍການ ກໍເປັນການສືບສານວັດທະນະທຳຂອງເຮົາໄປ ເປັນການເຜີຍແຜ່ໃຫ້ຍາດໂຍມໄດ້ເຂົ້າເຖິງພະລັດຕະນະໄຕ ເຂົ້າເຖິງຊຶ່ງຍາດໂຍມໄດ້ທຳບຸນນຳອອກໄປ ຕະຫຼອດເນາະ ພະເຈົ້າພະສົງກໍໄດ້ມາລວມກັນ ສາມັກຄີທຳກິດນຳກັນ ເປັນສາມັກຄີ ຮຽກວ່າ ເພາະສະນັ້ນກະຖືວ່າຄັນເຮົາຈັດຢູ່ເປັນປະຈຳ ກໍຖືວ່າເປັນການເຊີດຊູພະພຸດທະສາສະໜາ. ແຕ່ກະຜົມກະມາສະຫຼົດໃຈໃນເລື່ອງຂອງພະຂອງເຮົາທີ່ໄປເດີນທຸດົງ ກະທົ່ວມຸກດາຫານເນາະ ບາງທ່ານກະຄົງຊິໄດ້ຍິນຂ່າວວ່າເນາະໄປ ເກີດຂຶ້ນໂດຍບໍ່ໄດ້ຄິດບໍ່ໄດ້ຝັນ ວ່າມັນຊິເກີດຂຶ້ນຈັ່ງຊັ້ນນະ. ພິ່ນກະເດີນທຳມະຍາດຕາເນາະ ຈາລິກໄປໂປດຍາດໂປດໂຍມໃນສະຖານ ໃນເຂດນັ້ນ ໃນຈັງຫວັດນັ້ນ ຈັງຫວັດອຸບົນແດ່ ຈັງຫວັດອຳນາດແດ່ ຈັງຫວັດມຸກດາຫານແດ່ ໄປທຳມະຍາດຕາ ຫຼືວ່າຈາລິກທຸດົງຫັ້ນເນາະ ໄປ ໂດຍສະເພາະຢ່າງຍິ່ງກໍການທຸດົງໃນຍຸກນີ້ເນາະ ກໍບໍ່ຄືຍຸກຫຼັງໆແຕ່ກ່ອນພຸ້ນ ຍຸກຫຼັງໆແຕ່ກ່ອນພຸ້ນ ສະໄໝຜົມເດີນເນາະ 40 ກວ່າ 50 ປີຫັ້ນເນາະ ໄປ 50 ກວ່າປີ ໃນສະໄໝນັ້ນຍັງບໍ່ທັນໄດ້ເດີນນຳຖະໜົນປານໃດນະ ສ່ວນມາກກໍຊິເດີນລັດທົ່ງ ລັດເຫວ ລັດພູ ລັດເຂົາໄປ ແຕ່ກໍບໍ່ມີໝູ່ມີພວກຫຼາຍປານນີ້ຢູ່ໄປ ແຕ່ວ່າກໍຢ່າງມາກກໍໄປອົງສອງອົງ ອັນເອົາໄປເດີນລັດຂ້າມພູຂ້າມເຂົາ ປານໃດກັນເດີນຂ້າມພູ ບາງທີກໍບໍ່ມີບ້ານ ບາງທີກໍມີບ້ານ ສະໄໝກ່ອນ ແຕ່ສະໄໝຄູ່ມື້ນີ້ເພິ່ນເດີນເປັນໝູ່ ເຊັ່ນຈັ່ງອາຈານພະຄູເຮົານີ້ກໍຄືກັນ ເພິ່ນກໍເດີນເປັນໝູ່ ແລ້ວກໍອາຈານສຸພິດ ເພິ່ນກໍເດີນເປັນໝູ່ ແລ້ວອາຈານຈະລັນຈັ່ງຊີ້ ເພິ່ນກໍເດີນເປັນໝູ່ ອັນວ່າໄປ ເພິ່ນບໍ່ໄດ້ເດີນຄືສະໄໝກ່ອນປານໃດ ເພາະຫຍັງ? ເພາະສະໄໝກ່ອນເທັກໂນໂລຢີບໍ່ທັນຈະເລີນນະ ເພິ່ນກໍບໍ່ທັນໄດ້ເຜີຍແຜ່ປານໃດ ອັນວ່າໄປ ເພິ່ນບໍ່ໄດ້ໄລຟ໌ສົດ ເພາະວ່າບໍ່ມີໂທລະສັບຄືສະໄໝນີ້ ອັນວ່າໄປ ມັນກໍເລີຍໄປຕາມ ແຕ່ວ່າກະແຕ່ລະຍຸກແຕ່ລະສະໄໝມັນກໍບໍ່ຄືກັນເນາະ ການເດີນທຸດົງ ການອີ່ຫຍັງຕ່າງໆກໍດີ ຜົມໄດ້ຊາບໄດ້ຍິນແລ້ວ ໂອ້ ສະຫຼົດໃຈນຳ ໂດຍສະເພາະຢ່າງຍິ່ງກະເດັກນ້ອຍເນາະ 11 ປີບໍ ນັ້ນລະໄປ ໂດຍທີ່ໄປຂໍເງິນນຳຍາຍ ບໍ່ມີ ຍາຍບໍ່ໃຫ້ເງິນ ກໍເລີຍໄດ້ໄປເອົາ ໄປຂົ້ວເອົາໃບ ເອົາລູກກຸນແຈມາສະຕາດລົດນັ້ນເອົາໄປ. ຜົມກໍ ໂອ້ ເນາະ ວ່າຈັ່ງຊີ້ ຜົມເລີຍເປັນບຸບພະກຳຂອງແຕ່ລະ ຄືທີ່ໄປເປັນບຸບພະກຳທີ່ມາລວມກັນໃນ ມາບ່ອນຫັ້ນ ວ່າຈັ່ງຊີ້. ກໍຜົມກໍເກີດມາກໍ 70 ກວ່າປີແລ້ວເນາະ 76 ປີແລ້ວ ກໍບວດມາກໍບໍ່ດົນ ກໍບໍ່ໜ້ອຍ ກໍບໍ່ດົນ ກໍ 50 ກວ່າພັນສາ 56 ພັນສາແລ້ວ ກໍເພິ່ງຈະໄປເຫັນແລ້ວກໍ ໂອ້ ວ່າຈັ່ງຊີ້ ເນຍ ວິບາກກຳເນາະ ເລື່ອງຂອງເພິ່ນຮ່ວມກັນ ໃນການອຸບັດຕິເຫດເກີດຂຶ້ນເນາະ ໄປ ເຮົາກໍພະຍາຍາມເດີ ແລ້ວກໍເດີນທຸດົງກໍພະຍາຍາມຢ່າໃຫ້ມັນເກີດຄືຈັ່ງຊັ້ນເນາະ ແຕ່ມັນກໍຍາກຢູ່ເດ້ ໂດຍສະເພາະຢ່າງຍິ່ງ ຄູ່ມື້ຍຸກນີ້ມັນແປກໆຢູ່ເດ້ ທາງພາກເໜືອກໍໄປເດີນທຸດົງ ອັນແພ ນ້ຳແພນັ້ນຕິ ແປກໆຢູ່ເດ້ ເຮົາກໍໄດ້ ຜູ້ພາເຮົາກໍໄດ້ ຄິດແຜງໆນະ ໂອ້ຍ ເປັນແຜງໆເອງ ເພາະສະນັ້ນກໍ ໂອ້ ເນາະ ວ່າຈັ່ງຊີ້ ຜົມເລີຍວ່າເນາະ ໄປ ເພາະສະນັ້ນ ອັນດີກໍດີຢູ່ດອກ ໄປເດີນທຸດົງອັນໃດ ຜົມກໍບໍ່ວ່າດອກ ອະນຸໂມທະນາບຸນນຳຢູ່ ແຕ່ວິບາກກຳຂອງແຕ່ລະບຸກຄົນເນາະ ຈິດໃຈຂອງເຮົາບໍ່ຄືກັນເນາະ ຜົມຂຶ້ນໄດ້ຂຶ້ນຕົ້ນວ່າ ມະໂນປຸບພັງຄະມາ ທຳມາ ມະໂນເສດຖາ ນັ້ນແຫຼະ ເປັນອະທິເນາະ ຈິດໃຈເປັນຫົວໜ້າ ຈິດໃຈເປັນຫົວນຳ ມາດູດັ່ງເຮົາຕາມຕົວເນາະ ໄປທາງໃດເຮົາກໍມີໃຈເປັນຜູ້ນຳເນາະ ໄປ ເຮົາໃຫ້ມີສະຕິ ໃຫ້ມີສຳປະຊັນຍະ ໂດຍສະເພາະຢ່າງຍິ່ງແລ້ວ ເຮົາມານັ່ງຢູ່ຈັ່ງຊີ້ ໂອ້ ໄດ້ບຸນຫຼາຍເດ້ນີ້ ໄດ້ບຸນຫຼາຍເດ້ ໄດ້ບຸນຫຼາຍ ຕົວເຮົາມານັ່ງເບິ່ງເຈົ້າຂອງເນາະ ຍາວວາໜາຄືບກວ້າງສອກ ນັ່ງເຂົ້າໄປ ເບິ່ງເຂົ້າໄປຄັກໆວ່າ ທາດທັງສີ່ ຂັນທັງຫ້າເນີ້ຍ ທາດທັງສີ່ ຂັນທັງຫ້າ ມີທາດດິນ ທາດນ້ຳ ທາດລົມ ທາດໄຟ ຢູ່ໃນຮ່າງກາຍຂອງເຮົານີ້ ປະກອບດ້ວຍຂັນທັງຫ້າ ກໍຄື ຮູບ ເວທະນາ ສັນຍາ ສັງຂານ ວິນຍານ. ເຮົາເບິ່ງຢູ່ນີ້ແລ້ວ ຢ່າໄປເບິ່ງທາງອື່ນເລີຍ. ອັນເບິ່ງທາງອື່ນແລ້ວມັນວຸ່ນວາຍ ວຸ່ນວາຍຕິລະ. ຢ່າໄປເບິ່ງທາງອື່ນ ເບິ່ງເຈົ້າຂອງອະ ມັນຈັ່ງບໍ່ວຸ່ນວາຍ. ຫາຍໃຈເຂົ້າພຸດ ຫາຍໃຈອອກໂທ ກໍເບິ່ງຢູ່ນີ້ແຫຼ້ວ. ຍາວວາໜາຄືບກວ້າງສອກນີ້ແຫຼະ ເບິ່ງຢູ່ນີ້ແຫຼະ ເບິ່ງເຂົ້າໄປຄັກໆ ດຶງເຂົ້າໄປເລິກໆ ຍ້ອນອອກໄປວ່າ ມັນທ່ຽງບໍ່ນໍ ຕັ້ງແຕ່ເຮົາເກີດມາຈົນດຽວນີ້ ເຖິງປານນີ້ ມັນຄືເກົ່າບໍ່ນໍ ເດ້. ຕັ້ງແຕ່ເຮົາຄອດອອກຈາກທ້ອງແມ່ເຮົາມາຈົນເຖິງປັດຈຸບັນເນີ້ຍ ປ່ຽນແປງບໍ່? ສັງຂານຮ່າງກາຍເຮົາປ່ຽນແປງບໍ່? ທາດທັງສີ່ມັນປ່ຽນແປງບໍ່? ມີທາດດິນປ່ຽນແປງບໍ່? ທາດນ້ຳປ່ຽນແປງບໍ່? ທາດໄຟປ່ຽນແປງບໍ່ໃນຮ່າງກາຍຂອງເຮົາ? ແລ້ວກໍທາດລົມຂອງເຮົາ ຢູ່ໃນຮ່າງ ຫາຍໃຈເຂົ້າ ຫາຍໃຈອອກເປັນທາດລົມເດ້. ທີ່ເຮົານັ່ງຢູ່ນີ້ເປັນທາດດິນເດ້ເນີ້ຍ. ທີ່ເຮົາກິນນ້ຳເຂົ້າໄປນີ້ເປັນທາດນ້ຳເດ້. ເນາະ ໄປທາດທັງສີ່ໃນຮ່າງກາຍ ເຮົາສວດກັນຢູ່ປະຈຳວ່າ ອັດຖິ ອິມັດສະມິງ ກາເຍ ເກສາ ໂລມາ ເນີ້ຍ ຢູ່ໃນຮ່າງກາຍຂອງເຮົາເນີ້ຍ ບວກອາການ 32 ນະ. ເຮົາເບິ່ງໃນຮ່າງກາຍສະຫຼຸບແລ້ວມັນມີຂັນ ມີທາດສີ່ ຄືດິນ ນ້ຳ ລົມ ໄຟ ແລ້ວກໍປະກອບດ້ວຍຂັນທັງຫ້າ ຄືຮູບ ເວທະນາ ສັນຍາ ສັງຂານ ວິນຍານເນີ້ຍ ຢູ່ໃນຮ່າງກາຍ. ເບິ່ງຕົງນີ້ ຢ່າເບິ່ງຜູ້ອື່ນ ການເບິ່ງຜູ້ອື່ນລະວຸ່ນວາຍ. ຢ່າໄປວິຈານຜູ້ອື່ນ ໃຫ້ວິຈານເຈົ້າຂອງ. ໃຫ້ວິຈານເຈົ້າຂອງວ່າ ຄູບອກໃຫ້ມັນ ຄູບໍ່ບອກ ຄູບອກໃຫ້ມັນປວດ ບອກໃຫ້ຫາຍປວດ ມັນຊິຫາຍປວດບໍ່ເນີ້ຍ? ນັ່ງໄປຈັ່ງຊີ້ເກີດເວທະນາ ບອກໃຫ້ມັນເຊົາບໍ່ ມັນເຊົາບໍ່? ຊິເຊົາບໍ່ນີ້ ເຊົາບໍ່ນີ້ ເຊົາບໍ່? ຈ້າງກໍບໍ່ເຊົາ. ເຮົານັ່ງຢູ່ນີ້ມັນເກີດເວທະນາໃນຮູບນະ ໃນຮູບໃນຂັນຂອງເຮົານີ້ ເນີ້ຍ ມັນເປັນໄຕລັກໄດ໋ ເປັນອະນິດຈັງ ເປັນທຸກຂັງ ເປັນອະນັດຕາເດ້ ວ່າວ່າໄປ ໃນຮ່າງກາຍສັງຂານຂອງເຮົາເນີ້ຍ ວ່າວ່າໄປ. ເພາະສະນັ້ນ ເຮົາເບິ່ງຕົວນີ້ ຢ່າໄປເບິ່ງຜູ້ອື່ນ ຢ່າໄປວິຈານຜູ້ອື່ນ ຢ່າໄປວິເຄາະຜູ້ອື່ນ ໃຫ້ວິເຄາະເຈົ້າຂອງນີ້ ວ່າເຮົານີ້ຕັ້ງແຕ່ເກີດມາຈົນເຖິງປັດຈຸບັນນີ້ ມັນທ່ຽງບໍ່? ຄັນມັນທ່ຽງ ມັນຄືເຖົ້າປານນີ້. ຄັນມັນທ່ຽງອະ ມັນບໍ່ທ່ຽງອະ. ຈັກໜ້ອຍນີ້ກໍຜົມກໍຫງອກ, ຈັກໜ້ອຍນີ້ກໍຟັນກໍຫຼຸດລ່ວງ, ຈັກໜ້ອຍໜຶ່ງນີ້ກໍ ເນີ້ຍ ໜັງຂອງເຮົາກໍຢ່ອນຍາງຕິລະ ເອົາຕິລະ. ມັນທ່ຽງບໍ່ວ່າຊັ້ນ. ອັນທ່ຽງນີ້ມັນຢູ່ຊື່ໆຕິລະ, ຢ່າໃຫ້ມັນເຖົ້າ ຢ່າໃຫ້ມັນແກ່ຕິລະ. ອັນເພາະມັນບໍ່ທ່ຽງ ມັນເກີດໄຕລັກ, ມັນເປັນອະນິດຈັງ ເປັນທຸກຂັງ ແລະ ເປັນອະນັດຕາ. ເຮົາມາພິຈາລະນາໃນຮ່າງກາຍຂອງເຮົານີ້ ສັງຂານຂອງເຮົານີ້ ອັນຕໍ່ໄປ ສ່ວນມາກຄົນວຸ່ນວາຍທຸກມື້ນີ້ ເພາະວ່າເຮົາບໍ່ເບິ່ງແຕ່ເຮົາ ເຮົາເບິ່ງຜູ້ອື່ນ. ເຮົາໄປວິຈານຜູ້ອື່ນພຸ້ນນາ ມັນເວົ້າບໍ່ດີຈັ່ງຊັ້ນ ມັນເວົ້າບໍ່ດີຈັ່ງຊີ້ ວ່າເດບາດ ແມ່ນບໍ່ລະ? ແລ້ວບາດມັນເຮັດຈັ່ງຊັ້ນ ມັນເບະປາກໃສ່ກູ ນັ້ນນະ ເນາະ ໄປ ແມ່ນບໍ່ລະ? ເນີ້ຍ ມັນເປັນຈັ່ງຊີ້ເດ້ ເບະປາກໃສ່ກູ ທີ່ຈິງແລ້ວມັນ ເນີ້ຍ ໄປເຈັບ ໄປຮັບອາລົມຕົງນີ້ມາໃສ່ເຈົ້າຂອງແລ້ວ ເປັນທຸກແລ້ວ ແບກເຂົາ ມັນເວົ້າກູຈັ່ງຊີ້ ແບກອາລົມຂອງຄຳເວົ້າຂອງເຂົາມາເປັນອາລົມແລ້ວ ມັນກໍເປັນທຸກນັ້ນຕົວະ. ຄັນເຮົາບໍ່ແບກ ເຮົາບໍ່ຍຶດ ເຮົາບໍ່ຖື ມັນກໍເປັນທຸກ ບໍ່ເປັນທຸກ. ອັນວ່າໄປ ມັນບໍ່ເປັນທຸກ ມັນວ່າໃຫ້ກູ ມຶງເຮັດໃຫ້ກູ ກັບກິລິຍາມັນເຮັດຈັ່ງຊັ້ນຈັ່ງຊີ້ ເຮົາໄປແບກເອົາຂອງເຂົາມາເປັນທຸກ ມັນທຸກແລ້ວກໍ ເຮົາກໍບໍ່ສະບາຍໃຈ. ບໍ່ສະບາຍໃຈກໍເກີດອາຄາດຕິລະ ເກີດພະຍາບາດຕິລະ ອັນເອົາໄປ ເນີ້ຍ ເພາະສະນັ້ນເຂົາມາໃຫ້ເບິ່ງ ທ່ານທີ່ມານັ່ງຢູ່ນີ້ຖືວ່າດີແລ້ວ ມາເບິ່ງເຈົ້າຂອງ ຈະໄປເບິ່ງຜູ້ອື່ນ ເບິ່ງເຈົ້າຂອງ ຈັດລະບຽບເຈົ້າຂອງໃຫ້ມັນໄດ້ ຈະໄປຈັດລະບຽບຜູ້ອື່ນ ຄວາມໂລບ ຄວາມໂກດ ຄວາມຫຼົງ ຫຍັງທີ່ຄືກັນ ເບິ່ງເຈົ້າຂອງວ່າມີຄວາມໂລບບໍ່ ມີຄວາມໂກດບໍ່ ມີຄວາມຫຼົງບໍ່ ຈັ່ງຊີ້ນະ. ເພາະສະນັ້ນຜົມຈຶ່ງໄດ້ຂຶ້ນພຸດທະພົດວ່າ ມະໂນບຸບພັງ ມະໂນທຳມະ ມະໂນເສດຖານີ້ ຈິດໃຈເປັນໃຫຍ່ ຈິດໃຈເປັນຜູ້ນຳ ຈິດໃຈໃຫ້ເບິ່ງຄັກໆ ເບິ່ງເຂົ້າໄປເລິກໆ ອັນເຂົ້າໄປ ເຮົາຈັ່ງຊິຮູ້ວ່າ ເອີ ມັນເປັນຈັ່ງຊີ້ຕົວະ ນີ້ນະ. ແລ້ວກຳມະຖານມັນຢູ່ຕົງນີ້ລະ ກຳມະໝາຍເຖິງການກະທຳ ຖານໝາຍເຖິງການທີ່ຖານຮອງຮັບອາລົມຂອງເຮົາ ດ້ວຍຫູ ດ້ວຍຕາ ດ້ວຍຫູ ດ້ວຍຈະມູກ ດ້ວຍກິນ ດ້ວຍໃຈ ຖານຕົງເນີ້ຍ ຖານຂອງຈິດທີ່ເຮົາຊິປະຕິບັດໄດ້ບໍ່ ເຮົາໄດ້ປັດຈຸບັນບໍ່ ໄດ້ຮັບອາລົມມາ ອາຈອນມາຈາກທາງອື່ນບໍ່ ຈອນມາທາງຫູ ຈອນມາທາງຕາ ຈອນມາທາງຈະມູກ ຈອນມາທາງລົດເດ້ ມາສຳຜັດເດ້ ອາລົມມັນຈອນມາ ອັນນີ້ຄືມັນອາລົມ ໄດ້ເຫັນດ້ວຍຕາ ເຫັນດ້ວຍຫູ ໄດ້ຍິນດ້ວຍຫູ ໄດ້ກິນທາງຈະມູກເດ້ ນີ້ກໍຮຽກອາລົມມັນຈອນມາ ເຮົາຊິຮັບເຂົາບໍ່ ຄັນເຮົາຮັບເຂົາ ຄັນພໍໃຈເຮົາກໍເກີດຄວາມໂລບ ຄັນເຮົາບໍ່ພໍໃຈເກີດຄວາມ ເຮົາກໍເກີດບໍ່ສະບາຍໃຈກັນເນາະໄປ ຕົງເນີ້ຍ. ເພາະສະນັ້ນ ເຮົາມາພິຈາລະນາວ່າ ຕອນມັນຈອນມາ ເຮົາຊິອາລົມຕົວນີ້ ຄັນເຮົາບໍ່ຮັບອາລົມ ເຮົາກໍກຳນົດໃຫ້ມັນຜ່ອນໄປ ຜ່ອນໄປ ຜ່ອນໄປ ປ່ອຍໄປ ປ່ອຍໄປ ບໍ່ຕ້ອງມາເອົາມາເກັບ ເອົາມາອາລົມມາຄິດມັນອອກໄປ. ຕົງນີ້ມັນກໍຊິເກີດສະຕິ ເກີດປັນຍານະ. ຄຳວ່າປັນຍາຕົວນີ້ ມັນໄດ້ແກ່ການສະຕິ ນັ່ງໃຫ້ພິຈາລະນາໃຫ້ໄດ້ປັດຈຸບັນເດ້ ຈັ່ງຈະເກີດປັນຍາ. ປັນຍາໃນທີ່ນີ້ກໍຄືວ່າ ເຮົາຊິຮູ້ວ່າ ເຮົາການພາວະນາເຮົາ ມັນຊິຮູ້ຈັ່ງໃດ ຢູ່ໃນສັງຂານຂອງເຮົາມັນອອກໄປ ໃນການປຸງແຕ່ງນີ້ ອັນອອກໄປ. ເພາະສະນັ້ນ ເຮົາມານັ່ງນີ້ຖືວ່າດີທີ່ສຸດ ເຮົາຊິໄດ້ຮູ້ ເຮົາຊິໄດ້ຮູ້ວ່າ ກຳມະໝາຍເຖິງການກະທຳ ຖານໝາຍເຖິງຖານສະຕິ ກໍຄືຫູ ຕາ ຈະມູກ ລີ້ນ ສຳຜັດ ເນີ້ຍ ຕົງເນີ້ຍ ຖານມັນຕ້ອງຢູ່ຕົງນີ້ ເຮົາສະຕິເຮົາທັນບໍ່? ຂະນະທີ່ເຮົາຍິນ ເຮົາກຳນົດໄດ້ທັນບໍ່? ຂະນະທີ່ເຮົາເຫັນ ເຮົາກຳນົດໄດ້ທັນບໍ່? ເນີ້ຍ ຄັນທັນໄດ້ປັດຈຸບັນ ຄັນບໍ່ທັນກໍໄດ້ອະດີດ ຈັ່ງຊີ້ນະ ມີຕົວນີ້ອ່ອນອອກໄປ. ເພາະສະນັ້ນ ເຮົາມາປະຕິບັດຈັ່ງຊີ້ ເຮົາກໍຈະໄດ້ຮູ້ແນວທາງໃນການປະຕິບັດຂອງເຮົາ ເພາະວ່າອີກບໍ່ກີ່ມື້ກໍຈະເຂົ້າພັນສາແລ້ວນະ ເພາະວ່າເຂົ້າພັນສາກໍວັນທີ 30 ກໍລະກະດານີ້ເດ້ ເຮົາກໍຊິໄດ້ປະຕິບັດໃຫ້ມັນໄດ້ຂຶ້ນເດ້ ເພາະມັນຍັງດີແລ້ວເນີ້ຍ ເຮົາພໍຈິດຂອງເຮົາ ສິນຂອງເຮົາກໍຊິບໍລິສຸດ ຄັນວ່າເຮົາປະຕິບັດມັນກໍຂຶ້ນໄດ້ເລັວ. ເພາະສະນັ້ນ ການຄູບາອາຈານໃນສຳນັກຕ່າງໆ ເພິ່ນຈຶ່ງ ກ່ອນທີ່ປະຕິບັດເຂົ້າກຳມະຖານ ເພິ່ນຈຶ່ງໃຫ້ເຂົ້າປະລິວາສະກຳສາກ່ອນ ເພື່ອຕ້ອງການໃຫ້ໃນຮ່າງກາຍຂອງເຮົາ ໃນຈິດຂອງເຮົານັ້ນ ໝົດຈົດ ຜ່ອງໃສ ແລະ ປະຕິບັດກໍຂຶ້ນໄດ້ເລັວ ໄດ້ຂຶ້ນເລັວຈັ່ງຊີ້ນະ. ເພາະສະນັ້ນ ເຮົາເຂົ້າປະລິວາດແລ້ວ ເຮົາກໍເຂົ້າພັນສາໄປແລ້ວ ເຮົາກໍຊິໄດ້ມີຈິດ ທຳສະມາທິກຳມະຖານຂອງເຮົາ ເພິ່ນວ່າ ມັນກໍຊິໄດ້ຂຶ້ນໄດ້ເລັວ ທຳສະມາທິໄດ້ເລັວ ເຮົາກໍຍົກສະຕິຂຶ້ນສູ່ວິໄຕ ແລ້ວກໍຄືວິປັດສະນາກຳມະຖານໄດ້ເລັວຈັ່ງຊີ້ນະ. ນະເດີ ເພາະສະນັ້ນ ຜົມ ທີ່ຈິງມື້ນີ້ຜົມບໍ່ວ່າຊິໄດ້ມາເທດເດ້ເນີ້ຍ ບໍ່ໄດ້ວ່າຊິມາເວົ້າເດ້ເນີ້ຍ ຜົມມາທຳບຸນນຳພະຄູເພິ່ນ ເພິ່ນມາທຳບຸນນຳພະຄູເພິ່ນ ຜົມບໍ່ເປັນນັກເວົ້າເດ້ ຜົມບໍ່ເປັນນັກເວົ້າຄືໝູ່ເພິ່ນ ຜົມເປັນການນັ່ງ ຕ້ອງການນັ່ງຄືປະຕິບັດ. ບຸກຄົນທີ່ເປັນພະອະລະຫັນໄດ້ ບໍ່ຈຳເປັນທີ່ ເວົ້າຈິງເດ້ ເຫັນບໍ່? ພະອະລະຫັນໃນອະດີດຕະການນີ້ ເວົ້າບໍ່ເກັ່ງກໍຫຼາຍເດ້ ເວົ້າເກັ່ງກໍມີພະ ອັນໃດ ພະສາລີບຸດ ແຄ່ນັ້ນເອງ ພະລາທະປະລິພານ ແຄ່ນັ້ນເອງ. ນອກນັ້ນເພິ່ນກໍເວົ້າບໍ່ຄ່ອຍເກັ່ງດອກ ເພາະປັນຍາບາລະມີສ້າງມາບໍ່ຄືກັນ ວ່ານັ້ນໄປ. ເພາະສະນັ້ນ ຍາດໂຍມ ຫຼືວ່າທ່ານພະຄຸນທ່ານກໍດີ ເຮົາກໍປະຕິບັດເອົາ ທຳເອົາ ມີເວລາແລ້ວ ທ່ານກໍມາບວດເນາະ ເອົາມາປະຕິບັດເພື່ອເອົາດີເອົາງາມ ວ່ານັ້ນໄປ. ເຮົາກໍຕັ້ງໃຈເອົາ ເຮັດເອົາ ທຳເອົາ ຂອງໃຜຂອງມັນ ນັ້ນອອກໄປ ເຮັດເອົາ ຜູ້ໃດເຮັດ ຜູ້ໃດກໍ ຜູ້ນັ້ນກໍໄດ້ ນັ້ນອອກໄປ. ພະອະລະຫັນຂອງເຮົາ ມັນຢູ່ໃນໃຈເຮົານີ້ລະ ນັ້ນອອກໄປ. ເອົາມືໃຫ້ແລ້ວ ເຮົາເຮັດໄດ້ດີ ມັນກໍໄດ້ດີ ເຮັດຊົ່ວກໍໄດ້ຊົ່ວລະ ນັ້ນອອກໄປ. ເພາະສະນັ້ນກໍ ເຮົາກໍມອງຈຸດໃນທາງພຸດທະສາສະໜາ ເຮົາຍຶດໝັ້ນໃນພະພຸດທະເຈົ້າແລ້ວ ໃນພະອະລະຫັນຂຶ້ນມາຈົບແລ້ວ ພະພຸດທະເຈົ້າເພິ່ນສອນເຮົາໃຫ້ຫຼຸດພົ້ນເດ້ ບໍ່ໄດ້ສອນເຮົາຕາມໂລກເດ້ ຫຼຸດພົ້ນເດ້ ຜູ້ເມື່ອຍຕາມໂລກເດ້. ຄຳສອນຂອງພະພຸດທະເຈົ້າສອນໃຫ້ເຖິງວິມຸດຕິ ຄືຄວາມຫຼຸດພົ້ນເດ້ ບໍ່ໄດ້ຕາມໂລກເດ້ ຜູ້ເມື່ອຍຕາມໂລກເດ້ ອັນນັ້ນໄປ. ເພາະສະນັ້ນເຮັດຫຍັງກະອັນນັ້ນອັນນີ້ ອັນນັ້ນຕາມໂລກ ອັນນັ້ນໄປ. ຄຳສອນຂອງພະພຸດທະເຈົ້າສອນໃຫ້ວິມຸດຕິ ຄືຄວາມຫຼຸດພົ້ນ ວ່ານັ້ນໄປ ບໍ່ແມ່ນໄດ້ມາຕາມໂລກຈັ່ງຊີ້ ວ່ານັ້ນໄປ. ເພາະສະນັ້ນເຮົາກະ ມື້ນີ້ຜົມມີໂອກາດໄດ້ມາເວົ້າມາຈາ ບໍ່ໄດ້ຕັ້ງໃຈມາເວົ້າມາຈາດອກ ແຕ່ວ່າໄດ້ເວົ້າໄດ້ຈາແລ້ວກະ ຂໍອະນຸໂມທະນາບຸນກຸສົນທີ່ທ່ານທັງຫຼາຍເນາະ ໄດ້ມາປະຕິບັດນຳອາຈານພະຄູເພິ່ນ ຊຶ່ງເປັນສູນໃຫຍ່ຢູ່ນີ້ເນາະ ເປັນການເຜີຍແຜ່ກິດຈະກຳຕ່າງໆ ກໍມາລວມນີ້ໝົດ ເອົາໄປທຳພະຄູເພິ່ນ. ຜົມກໍໄດ້ມີໂອກາດໄດ້ມາເວົ້າມາຈາ ເຖິງບໍ່ໄດ້ຕັ້ງໃຈມາເວົ້າ ກໍໄດ້ມາທຳບຸນ ກໍຖືວ່າເພິ່ນໄດ້ໂອກາດ ກໍຖືວ່າເປັນບຸນກຸສົນຢ່າງຍິ່ງຂອງຜົມຄືກັນ ໄດ້ມາເວົ້າມາຈາສິ່ງລະອັນພັນລະໜ້ອຍ ໃຫ້ທ່ານທັງຫຼາຍໄດ້ຟັງ ກໍເຫັນວ່າພໍສົມຄວນໃນສຸດທ້າຍທ້າຍສຸດນີ້ ຂໍບຸນກຸສົນທີ່ເຮົາມາເຮັດນີ້ ຈົ່ງໄດ້ມັກໄດ້ຜົນເນາະ ໄດ້ຫຼຸດໄດ້ພົ້ນ ບໍ່ໄດ້ຫຼຸດຈັກ ໄດ້ພົ້ນຈັກໜ້ອຍໜຶ່ງກໍຍັງດີເນາະ. ຂໍໃຫ້ທ່ານທັງຫຼາຍ ຍາດໂຍມທີ່ມາທຳບຸນນຳກໍດີ ຈົ່ງມີແຕ່ຄວາມສຸກຄວາມຈະເລີນ ບຸນຮັກສາ ທຳມະຄຸ້ມຄອງ ໃຫ້ມີແຕ່ສິ່ງດີ ດີ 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 ແລ້ວກໍດີ ຈົ່ງບັງເກີດຂຶ້ນແກ່ທ່ານທຸກຮູບທຸກນາມດ້ວຍເທີ້ນ. ເອວັງກໍມີດ້ວຍປະການລະຊະນີ້ແລ.